भैया, रन करना है, ठीक है, रन। वहाँ तक रन करना है। बैठना मत, ठीक है? अगर बैठ हो गया तो आपको लग सकती है। ନମସ୍କାର, good morning and welcome back to my YouTube channel Manoj Explorer. ତ ଆଉ ଗୋଟେ ନୂଆ ଦିନର ନୂଆ ସୁବାରେ ସମ୍ବଲପୁରୀ ସର୍ଟ। ଏ ବା ସମ୍ବଲପୁରୀ। ଜଣେ ପହଚାନ ଅଛେ ମୁଇଁ। ହଏ, ହଏ, ଠିକ୍ କଥା କହିଲୁ। ତରା ତରା ତ ହଉଥ ସେଥିଲାଗି। ଏ, କଥା ତୋର ବ୍ଲଗ ନେଇ ଜରେ ମୁଇଁ। ଆଜ ହେଲେ କରି ଦେଖ, ଆଜ ଗୋଟେ ଦିନ ଟୋଟାଲି ନାଇଁ, ହେନ୍ତା କରି ଦେଖ। ଆରେ, ଆଲି କହ। ଆଇଥିଲେ ରେ। ଆଉ ଏବେ ଆମେ ବାହାରି ଗଲୁ ଖଜିଆର ଯିବାର ଲାଗି, ଖଜିଆର, ଯାହାକି କି ମିନି ସ୍ୱିଜରଲ୍ୟାଣ୍ଡ ଅଫ୍ ଇଣ୍ଡିଆ ବୋଲସନ୍ କେରେ। ହଏ। ହେନ୍ତା କାଣା ଗୋଟେ ଅଛେ, ଗୁଗଲ ନେ ବି ହେନ୍ତା ଦେଖାସି। ଥିଲା ବେଲେ ଡ୍ରଇଂ ନାଇଁ କରସୁଁ କାଏଁ, ପାହାଡ଼ ମାନେ ବନାସୁଁ ଗୁଟେ ଉପରେ ଗୁଟେ, ଗୁଟେ ଉପରେ ଗୁଟେ, ପୁରା ସେ ପ୍ରକାର ଭିଉ ଏଇଟା। ତ ତମକେ ମୁଇଁ ଦେଖେଇ ପାରବି କି ନାଇଁ କହେ, କାଏଁ ଯେ କି ବହୁତ ଦୂରେ ଦୂରେ ଅଛେ, ଆଖିରେ ହାଲକା ଫାଲକା ଦିଶୁଛେ, ତ କ୍ୟାମେରା ହେତ୍କି କ୍ୟାପଚର ନାଇଁ ବି କରିପାରେ। ଇ ପଛ୍ ଆଡ଼େ ଯେନ୍ ଭିଉଟା, ବହୁତ ହି ଶାନଦାର ଭିଉ। ଇ ଭିଉ ମାନକେ ଏନ୍ଜୟ କରବାର୍ ଲାଗି ଏକା ଆମେ ପାହାଡ଼ ଏରିଆକେ ଚୁନସୁଁ, ଆରୁ ନେଇକେ ମ୍ୟାକ୍ସିମମ୍ ଟାଇମ୍ ଆମେ ପାହାଡ଼ ଏରିଆକେ ଆଏସୁଁ। ଆମେ ପହଞ୍ଚି ଗଲୁ ଏଇଟା ଖଜିଆର। ତ ଯେନ୍ ଗ୍ରାଉଣ୍ଡଟା ସେଟା ତଲେ ଅଛେ, ଆର୍ ଇଟା ଆମେ ଉପରକେ ଏଥିଲାଗି ଆଇଛୁଁ, କାଏଁ କି ଆମେ ସବୁ କରବାକେ ଯାଉଛୁଁ, ସବୁ ନାଇଁ, ଚାର୍ ଲୋକ୍ କରବାକେ ଯାଉଛୁଁ ପାରାଗ୍ଲାଇଡିଂ ଭାଇ। First time paragliding. ମାନେ ଡରି ଡରି କିନା ବି ନେଇକେ ଭାବିଛୁଁ ଯେ ଚାଲ କର୍ମା ବୋଲିକିନା, ଏକ୍ସପିରିଏନ୍ସ ଗୁଟେ ନେମା ବୋଲିକିନା। ତ ଏଇଟା ଆମକେ ଟ୍ରେକ୍ କରବାକେ ପଡୁଛେ 300-400 ମିଟର ଉପରକେ। କନଫର୍ମ କରବାର ଅଛେ ତ? କରବ ନା। ଡର ନାଇଁ ନା, ଡର ନାଇଁ ନା? ଡର ନାଇଁ ନା? ନାଇଁ ନା ଡର। ଏ, ରୋହିତ ଜୋଶ ନ ଅଛେ, ଡର ନାଇଁ ନା ବୋଲସି। ଟିକେ ଉପର ପହଞ୍ଚି ତ ଗଲୁ ଆମେ। ଗୋଟେ ପାରାଗ୍ଲାଇଡିଂ ଏବେ ଚାଲୁଛେ ବୋଲେ ତ ଦେଖାଦେମା ଏଇଟା କେନ୍ତା ହଉଛେ ଯେ। ଆମର୍ ଦଲ୍ ମାନେ ଅଛନ୍ ତଲେ, ନାଇଁ ଆସବା ତ। ହେଇଦେ ରୋହିତ, ଦିନେଶ ଆର୍ ବାଗେରା ହେ ତଲେ ଅଛନ୍। ଆଉ ପୁରା ପାହାଡ଼ ଲେଭେଲରେ ଉପର ତକ୍ ପହଞ୍ଚି ଗଲୁ ନା। ଇ ଟୁର୍ ନେ ଟ୍ରେକିଂ ଗୁଟେ ଖାଲି ନାଇଁ ହେଇଥାଇ, ଚାଲ ହେଟା ବି ହେଇଗଲା, ସବୁ କମ୍ପ୍ଲିଟ୍ ହେଇଯାଉଛେ ଇ ଟୁର୍ ନେ। ଇଟା ଗୁଟେ ଫାର୍ଷ୍ଟ ଟାଇମ୍ ଲାଇଫ୍‌ର ଏକ୍ସପିରିଏନ୍ସ ନେମା ପାରାଗ୍ଲାଇଡିଂ। ମୁଇଁ ପାରାସେଲିଂ କରିଛେଁ ଗୋଆରେ, ବାକି ହେଟା ହେତ୍କି ହାଇଟ୍ ନାଇଁ ଥାଏ। ଆଉ ଇଟା ତ ଭାଇ ଖତରନାକ ହାଇଟ୍। ଦେଖ, ଦେଖ, ଦେଖ। ଓ ଭାଇ, କଡ଼ା ଏକ୍ସପିରିଏନ୍ସ ହେ, କଡ଼ା ହେ। ଡର ତ ଲାଗୁଛେ ବୋଲା ତ। ହେମାନନ୍ଦ ଆଗ। ହଏ। କିଛି ନାଇଁ ହୁଏ, କିଛି ନାଇଁ ହୁଏ। ଏ ଆମର ହେମାନନ୍ଦ ଗଲା ରେ, ଏ ଆମର ଫାର୍ଷ୍ଟ ପର୍ସନ ଗଲା। ତ ଏମାନେ ଯେନ୍ ଉଡ଼ଉଛନ୍, ଏମାନେ ପାଇଲଟ ମାନେ, ଆର୍ ଏମାନେ ଟ୍ରେନିଂ ନେଇଛନ୍, ଯାହା ସେମାନେ ଆମର ଇନଷ୍ଟ୍ରକ୍ଟର ଆମକେ ବତଉଥିଲା, ଏମାନେ ବି ଟ୍ରେନିଂ ନେସନ୍ ଏଟା ଉଡ଼ାବାର୍ ଲାଗି, ପ୍ରଫେସନାଲ ପାଇଲଟ ମାନେ ଏମାନେ। ଆଉ ଆମକେ କିଛି କରବାର୍ ନାଇଁ ନା, ଖାଲି ବସବାର୍ ଅଛେ। ଇନୁ ଯେନ୍ ଦୌଡ଼ି ଦୌଡ଼ି ଯିବାର୍ ଅଛେ, ମାନେ ଟିକେ ହାଇଟ୍ ଧରଲା ତକ୍, ଉଡ଼ଲା ତକ୍, ହେତ୍କି ଏକା ଟିକେ ଡିଫିକଲ୍ଟ ଟାଇମ୍ ହେ। ତାରପରେ ସବୁ ସେମାନେ କଣ୍ଟ୍ରୋଲ କରମେ, ଲେଫ୍ଟ, ରାଇଟ୍, ୱାଇଣ୍ଡ ହିସାବରେ, ଇନେ କିଛି ମୋଟର ନାଇଁ ଲାଗି, ୱାଇଣ୍ଡ ହିସାବରେ ଏକା ସେମାନେ କଣ୍ଟ୍ରୋଲ କରୁଛନ୍। ତ ହେମାନନ୍ଦର ହେଇଗଲା, ଜିତୁ ବି ହେଇଗଲା, ବାକି ରହିଲା ରୋହିତ ଆଉ ମୁଇଁ। ଆମେ ସେ ପାଇଲଟକେ ୱେଟ୍ କରୁଛୁଁ, ଆମର ଯେନ୍ ଇନଷ୍ଟ୍ରକ୍ଟର ଏ ତାକେ, ସେ ଆସଲା ପରେ ରୋହିତ ଆର୍ ମୋର୍ ବି ହେଇଯିବା। ତ ଗୁଟେ ମଜା ଲାଇଫ୍। लैंडिंग टाइम भी लैंडिंग तुमको स्टेप करनी है, स्लाइड लैंडिंग होगी, ठीक है भैया? मेरे को बोल देना कि लेफ्ट ऊपर करो या नीचे करो। रेडी भाई, रेडी। ଓଜନ ଅଛେ ରେ ବୁଆ। ବେଠମା। ତଳେ ବେଠମା କି ଉପରେ? ତଳେ, ତଳେ। ଉପରେ ଆର୍ କେଁ? ଉପରେ ବେଲେ ନାଇଁ ବେଠ ନା, କେତେବେଲେ ଆଇବେ ଯେ ତମେ 30-40 ବରଷ ପରେ। All the best. बस लैंड करवा दे भाई। ମନୋଜ କେଁ ହେଲା? ଭଲ। ଏ ବୁଆ। ମୁଁ କାଇଁ ଆଡ଼େ ଦେଖୁଛି। ଚାଲ, ଜଲ୍ଦି ନା ବଦଲା, ରହୁଛି। भैया, भैया, रन करना है, ठीक है, रन। वहाँ तक रन करना है। बैठना मत, ठीक है? अगर बैठोगे तो आपको लग सकती है। जब हम बोलेंगे तब रन करना है। ହଁ। ଷ୍ଟାର୍ଟ ହେବା। Beat start. Paragliding. ଓ। ଚାଲ, ମୋର୍ ଟାଇମ୍ ଆସିଗଲା। ଦୁଇ ଲୋକ୍ କଲେ, ରୋହିତ ଅଛେ, ମୁଇଁ ଅଛେ। ନର୍ଭସ୍ ଟିକେ ଟିକେ ହଉଛେ ବୋଲ ତ। चलेगा ना भैया? नीली लाना जो बस, ठीक है। ନର୍ଭସ୍, ନର୍ଭସ୍ ଟିକେ। ଦେଖୁଁ ଉପରେ ଗଲେ କେନ୍ତା ଲାଗବା। रेडी हो ना सर? रेडी। रनिंग करना है, ठीक है? चलो, रन। भागो, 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 भागो। भागो, भागो, भागो। Good, good. चलते रहो, चलते रहो, जंप नहीं करते यार। ओ! ओहो! वाह! What a experience! ओहो! ମଜା, ମଜା। ଭିଉ ଦେଖ, ଦେଖ। वाह भाई साहब। हम पीछे अच्छे से बैठे हो? हाँ, अच्छे से बैठे हो। दिक्कत? नहीं, नहीं, कोई दिक्कत नहीं। बढ़िया मजा आ रहा है, बढ़िया मजा आ रहा है भाई। ତଲ୍ ଦେଖ ଭାଇ, ତଲ୍। वाह, खतरा एक्सपीरियंस है। ଷ୍ଟାର୍ଟିଂ ଯେନ୍ ଚାଲଲୁ ଡର ଲାଗଲା, ଉପରକେ ଆଇଲା ପରେ ବହୁତ ଭଲ୍ ଲାଗୁଛେ। ତଲକେ ଟିକେ ଦେଖଲେ ଡର ଲାଗୁଛେ ଫିର୍ ଭି, ବାକି फिर बहुत है बढ़िया एक्सपीरियंस। संभाल के पकड़ो, उल्टे हाथ में, उल्टे हाथ में रखो। ଓ ଭାଇ, ଷ୍ଟାର୍ଟିଂର ଡର ହେ ନା, ତାରପରେ ନାଇଁ କେ लैंडिंग टाइम में पैर सीधे ही रखने हैं सर, ओके? सीधा ही रखना है ना? जी सर, जी। ऐसे ऊपर करके? हाँ जी सर, बिल्कुल। आप आज के मेरे पहले कस्टमर हैं सर। अच्छा। डर लग रहा था, फर्स्ट टाइम है ना? ଆମ ଦୁଇଟା କହିଥିଲି ତଲେ ଆମ ମୋର ଭିଡ଼ିଓ ନେବ ବୋଲିକିନା। हाँ सर, सीधे ही रखने हैं आपको। हाँ, ऊपर ही कर रहा हूँ मैं। मेरे को नीचे रखना नहीं है ना। ऊपर। ମଜା ଆସିଗଲା। ହେ ଭାଇ। चलो जी। मजा आ गया, बोल रहा हूँ। प्रिंसिपल ले हमें भाई। हैं? इसको बताओ भाई। सर, बाय कर दो। कैसा रहा सर? बढ़िया, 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 एक नंबर एक्सपीरियंस। हो गया। ହେଇଗଲା ପାରାଗ୍ଲାଇଡିଂର ମଜା। ଏ ରୋହିତ ହେଲା ରେ। ପାରାଗ୍ଲାଇଡିଂର ମଜା। ରୋହିତ ହେଲା କେଁ? ପାରାଗ୍ଲାଇଡିଂର ମଜା ଆମେ ଫାଷ୍ଟ। ତିନ୍ ଲୋକ୍, ତିନ୍ ଲୋକ୍। ଫାଷ୍ଟ ତ ମୁଇଁ ରେ। ଫାଷ୍ଟ ତ ମୁଇଁ ଗା। Running, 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 running. ओ भाग यार। छाड़, छाड़। पीछे बैठो भाई। ऐसे पकड़ भाई यार, सीधे। ऐसे, ऐसे। हाँ। ओ भाई। ऐसे पकड़ना है भाई, क्या कर रहा है? एक ही एंगल में ना? हाँ। इसको छोड़ दूँ। रन करो भाई, भागो, भागो। भाग भाई, भाग, भाग, भाग भाई, भाग, भाग भाई, रन कर, रन कर। भागते रहो, भागते रहो, भागते रहो। अबे नहीं बेंड कर सकता हूँ ना भैया, कैमरा लंबा कर दो, लंबा कर दो। यस। बस, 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 अरे। कैसे जाऊँ भैया? अंदर जाओ। यस, यस, ऐसे। यस, हो गया। ଏ, ଏ, ମନୋଜ। ओ भाई, ओ भाई, ଇଧର। ଖାପି ହଉଛ ଭାଇ। ଥୁତଲା ଉଡ଼ି ଯିବାର ବେଲେ। ହେଇଗଲା, ହେଇଗଲା, ହେଇଗଲା। ଡନ୍ ଭାଇ, ଡନ୍। ସଫର ହେଇଗଲା 4 କେ 4। ରୋହିତ ବି ଏବେ ଆସିଗଲା ନା। ବଢ଼ିଆ ଏକ୍ସପିରିଏନ୍ସ, ବଢ଼ିଆ ଥିଲା। ବେଶୀ ନାଇଁ, ଉପରେ 2ରୁ 2.5 ମିନିଟ୍ ନା ବୁଲବାରଟା। ଆମେ ସାନଟା କରିଥିଲୁ, ଯଦି ବଡ଼ଟା କରିଥିଲୁ ବୋଇଲେ ହେଟା ପାଖାପାଖି 7ରୁ 8 ମିନିଟ୍ ଲାଗତା। ତ କାଫି ବଢ଼ିଆ ଥିଲା। ହଉ, ଏବେ ଆମେ ଭିଡ଼ିଓ ଦେଖୁଛୁଁ, ଭଲ୍ ଅଛେ ବୋଇଲେ ନେମା, ଆପଣମାନକେ ବି ଦେଖାମା, ହେଲା।